ܐܕܝܘܡܐ ܟܡܥܝܕܝܢܐ ܐܘ ܥܐܕܐ ܕܝ ܩܝܡܬܐ ܕܘ ܡܪܝܕܢ ܝܫܘܥ ܡܫܝܚܐ ܕܩܐܡ ܡܘ ܩܒܪܐ، ܐ ܡܫܝܚܝ̈ܐ ܕܝ ܐܪܥܐ ܟܠܗ ܟܡܥܝܕܝ ܠܗ. ܗܬܐ ܦܨܝܚܘܬܐ ܓܠܒܐ ܪܒܬܐ ܝܐ ܠܝ ܡܫܝܚܝܘܬܐ ܕܐܘ ܥܐܕܢܐ ܟܡܥܝܕ ܠܘ ܡܪܝܕܢ ܝܫܘܥ ܡܫܝܚܐ ܒܬܪ ܡܕܗܘܝ ܐܢܣܢ، ܡܟܠܨ ܠܗ ܐܢܣܢܬܝܐ ܡܘ ܡܘܬܐ، ܩܛܥ ܠܗ ܐܘ ܡܘܬܐ ܦܝܐ ܕܩܐܡ ܡܘ ܩܒܪܐ. ܦܘܠܘܣ ܟܐܡܪ، ܐܝ ܢܩܠܐ ܕܩܝܡܬܐ ܕܠܐ ܗܘܐ، ܐܚܢܐ قطعياً ܘܐܨܠܢ ܠܐ ܡܢܦܥ ܗܘܐ ܐܘ ܫܘܓܠܢܐ ܕܝܕܢ. ܐܚܢܐ ܐܘ ܥܕܐ ܟܬܠܢ ܣܒܪܐ ܐܝܒܗ ܕܐܠܗ ܓܠܒ ܠܗ ܐܘ ܡܘܬܐ، ܡܘܚܐ ܟܟܘܪܙܝܢܐ ܠܗ، ܐܝ ܚܘܒܝܕܐ ܟܝ ܟܒܠܒܢ، ܠܐ ܣܝܦܐ، ܠܐ ܙܠܛܐ، ܠܐ ܟܦܢܐ، ܠܐ ܩܢܕܘܢܘܣ، ܠܝܒܗ ܦܪܫ ܠܢ ܡܝ ܚܘܒܝܕܐ. ܡܟܠܨ ܠܗ ܠܢ، ܐܘ ܥܕܐ ܐܚܢܐ جماعة ܕܚܠܝܨܐ ܝܢܐ. ܥܠܬܐ ܒܘ ܥܐܕܢܐ ܕܟܬܝܐ ܓܠܒܐ عظيم، ܘܕܚܠܝܨܐ ܐܢܣܢܬܝܐ ܦܝܐ ܕܓܠܒ ܠܗ ܐܘ ܡܘܬܐ، ܘܕܠܘ ܡܘܬܐ ܠܐ ܦܐܫ ܠܗ ܙܘܟܘܬܐ ܥܠܐ ܐܢܣܢܬ، ܦܨܝܚܘܬܐ ܓܠܒܐ ܪܒܬܐ ܝܐ. ܒܦܨܝܚܘܬܬܐ ܐܘܠ ܟܡܥܝܕܝܢܐ ܐܘ ܥܐܕܐ ܕܡܫܝܚܝ̈ܐ ܟܠܗ، ܘܒܘܪܝܫܬܐ ܣܬܝ ܕܘ ܟܡܪܝܕܢ ܡܪܢ ܡܪ ܐܝܓܢܛܝܘܣ ܟܬܝܐ ܙܟܝ ܩܕܡܝܐ ܘܒܒܐ ܕܝ ܥܕܬܐ ܣܘܪܝܝܬܐ ܟܠܗ. ܟܡܥܝܕܝܢܐ ܐܘ ܥܐܕܝܕܐ ܘܟܡܨܠܝܢܐ ܠܗ ܕܐܠܗܐ ܕܒܐ ܠܗ صحة، ܚܝܠܐ، ܚܘܠܡܢܐ، ܐܝ ܓܡܝܐ ܕܝ ܥܕܬܐ ܣܘܪܝܝܬܐ ܕܟܬܝܐ ܒܙܡܢܢܝ ܘܒܘܟܬܢܝ ܡܙܠܗܣܬܐ ܕܩܕܪ ܟܐ ܩܘܒܪܢܝܛܝ ܚܟܝܡܐ ܕܗܘܐ ܠܗ ܡܪܐ. ܕܐܠܗܐ ܕܡܘܦܩ ܟܠ ܫܘܓܠܐ ܕܡܘ ܕܒܝܕܗ. ܘܥܡܬܐ ܣܬܝ ܟܡܥܝܕܝܢܐ ܐܘ ܥܐܕܐ ܕܚܣܝܐ حتى ܕܘ ܡܦܪܝܘܢܝܕܢ ܕܘ ܗܢܕ، ܘܒܬܪ ܕܚܘܪ̈ܘܝܐ، ܕܟܗܢ̈ܐ، ܕܕܝܪ̈ܘܝܐ، ܕܕܝܪܝܘܬܐ، ܕܫܡܫ̈ܐ، ܘܕܘ ܥܡܐ ܡܗܝܡܢܐ ܣܘܪܝܝܐ ܕܒܪܝܬܐ ܟܠܗ، ܘܐܝ ܡܫܝܚܝܘܬܐ ܚܪܝܬܐ ܟܠܗ ܥܡܝܗ. ܥܡܬܐ ܣܬܝ ܟܡܥܝܕܝܢܐ ܐܘ ܥܐܕܐ ܕܡܫܝܚܝ̈ܐ ܕܝ ܐܪܥܐ ܟܡܝܢܢܐ ܐܘܟܘܡܝܢܐ، ܒܘ عربي ܟܡܢܐ مسكونية، ܕܗܢܟ ܣܬܝ ܒܢܥܡܐ ܕܝ ܩܝܡܬܬܐ ܕܘ ܡܪܝܕܢ ܝܫܘܥ ܡܫܝܚܐ ܘܒܦܨܝܚܘܬܝܕܐ ܕܡܩܕܡܝ ܠܚܕܕܐ، ܕܛܥܢܝ ܚܕܕܐ ܒܘ ܣܒܪܐ ܘܒܗܝܡܢܘܬܐ ܘܒܚܘܒܐ ܕܘ ܡܓܠܝܢ. ܟܛܠܒܝܢܐ ܥܡܬܐ ܣܬܝ ܠܐ ܦܘܠܝܛܝܩܓܝܐ ܕܝ ܐܪܥܐ، ܕܐܠܗܐ ܡܚܬ ܪ̈ܚܡܐ ܒܠܒܝܗ، ܕܗܢܟ ܣܬܝ ܐܝ ܚܘܒܐ ܕܘ ܡܠܟܢܐ ܕܘ ܫܝܢܐ، ܟܬܝܐ ܝܫܘܥ ܡܫܝܚܐ، ܕܐܬܝ ܡܚܬ ܫܝܢܐ ܒܝ ܐܪܥܐ، ܕܗܢܟ ܣܬܝ ܡܝܕܝ ܡܝ ܚܘܒܝܕܐ ܘܕܡܚܬܝ ܫܝܢܐ ܒܝ ܐܪܥܐ. ܐܘܠ ܒܪܝܡܐ ܟܠ ܡܕܐ ܒܘ عراق، ܒܠܒܢܢ، ܒܣܘܪܝܐ، ܒܬܘܪܟܝܐ، ܘܒܐ ܢܛܪܘܬܐ ܕܟܝܬܐ ܙܠܡܝܐ ܥܠܝ ܡܫܝܚܝܘܬܐ، ܕܟܬ ܟܛܥܢܝ ܐܘ ܫܡܐ ܕܡܫܝܚܐ، ܕܟܬܢܐ ܚܠܝܨܐ ܒܘ ܕܡܝܕܐ، ܘܐܕܝܘܡܐ ܩܐܝܡܝ ܡܘ ܩܒܪܐ ܥܡ ܡܫܝܚܐ، ܕܟܬܢܐ ܚܠܝܨܐ. ܥܡܬܐ ܣܬܝ ܟܛܠܒܢܐ ܫܝܢܐ ܘܫܠܡܐ ܘܚܟܡܝܬܝܐ، ܒܘܣܝܛܐ ܕܝ ܡܘܗܒܬܐ ܕܝ ܛܝܒܘܬܐ ܕܘ ܥܐܕܢܐ، ܠܐܢܝ ܕܟܩܝܡܝ ܦܘܠܝܛܝܩܓܝܐ ܐܘ ܡܕܒܪܢܐ ܕܘ ܥܡܝܕܢ، ܕܟܬܢܐ مسؤول، ܚܕܐ ܫܘܬܐܣܐ ܝܢܐ، ܚܕܐ ܡܘܬܒܐ ܥܠܝܐ ܝܢܐ، ܚܕܐ ܡܘܬܒܐ ܚܪܢܐ ܝܢܐ، ܚܕܐ ܦܕܪܣܝܘܢ ܝܢܐ، ܕܟܩܝܡܝ ܒܚܨܐ ܕܘ ܥܡܢܐ ܐܘ ܡܗܝܡܢܐ، ܕܟܬܝܐ ܡܒܪܒܙܐ ܒܢ ܐܪܒܥ ܚܨܘܪ ܕܝ ܐܪܥܐ، ܘܒܩܛܥܐ ܕܝ ܐܪܥܐ ܟܠܗ، ܕܗܢܟ ܣܬܝ ܕܐܠܗܐ ܕܒܠܗ ܚܝܠܐ ܚܘܠܡܢܐ ܒܛܝܒܘܬܐ ܘܒܢܥܡܐ ܕܘ ܡܪܝܕܢ ܝܫܘܥ ܡܫܝܚܐ، ܕܟܬܝܐ ܗܝܐ ܐܘ ܡܠܟܐ ܕܝ ܙܘܟܘܬܐ، ܕܟܠ ܒܛܝܒܘܬܝܕܐ ܕܡܚܡܠ ܐ ܫܘܬܐܣܐ ܕܘ ܥܡܝܕܢ ܐܘ ܣܘܪܝܝܐ. ܘܥܡܬܐ ܣܬܝ ܐܘ ܥܕܐ ܕܟܕܥܝܢܢܐ ܕܗܢܟ ܕܗܘܢ ܒܫܝܢܐ ܥܡ ܚܕܕܐ ܘܒܛܝܒܘܬܐ ܘܒܢܥܡܐ ܕܐܠܗܐ. ܐܘ ܥܕܐ ܣܬܝ ܥܡܬܐ ܟܠܗ ܟܡܘܓܗܢܐ ܐܝ ܡܠܬܝܕܝ ܐܘܠ ܠܝ ܥܠܝܡܘܬܐ ܘܒܬܪ ܠܐ ܒܒܢ̈ܐ ܘܠܐ ܢܡܘܬܐ. ܒܩܡܝܬܐ ܠܝ ܥܠܝܡܘܬܐ. ܥܠܝܡ̈ܐ ܘܥܠܝܡܘܬܐ ܣܘܪܝܝܐ. ܐܘܠ ܟܘܣܝܡܝܢܐ ܘܟܘܛܠܒܝܢܐ ܪܓܐ ܡܢܟܘ، ܕܡܛܝܥܘܬܘ ܠܒܒܘܢܬܟܘ ܘܠܡܠܦܘܢܬܟܘ ܘܠܡܕܒܪܘܢܬܟܘ. ܠܙܡ ܕܕܥܘܬܘ ܟܘܬܘܬܘ ܡܐ ܐܬܪܐ ܓܠܒܐ ܪܚܘܩܐ ܕܟܬܝܘ ܒܘ شرق. ܐܒܒܘܢܬܟܘ ܡܐ ܬܡܐ ܐܬܘܝܐ ܢܐ. ܗܬܘ ܡܘܠܕܘܬܘ ܒܒܠܕܢܝ ܕܟܬܢܐ ܒܐܘܪܘܦܐ ܐܘ ܥܠܡܐ ܒܚܪ̈ܐ ܗܘܠ ܕܟܘܡܛܢ ܠܐܡܪܝܟܐ ܘܠܐܘܣܬܪܠܝܐ ܘܢܝܘܙܝܠܢܕ، ܟܢܕܐ، ܕܘܟܘܬܐ ܪܚܘܩܐ. ܕܩܛܝܥܘܬܘ ܡܘ ܐܬܪܐ ܡܒܪܟܐ ܕܒܒܘܢܬܟܘ ܕܟܬܝܘ ܒܘ ܡܕܢܚܐ. ܐܕܝܘܡܐ ܟܘܥܝܫܘܬܘ ܒܟܘܠܬܘܪ̈ܐ ܢܘܟܪ̈ܝܐ، ܐܘ ܡܕܐ ܕܠܒܒܘܢܝܕܢ ܡܣܠܡܐ ܠܢ ܠܙܡ ܗܘܝܢܐ ܠܗ ܡܪܐ، ܗܘܝܢܐ ܢܐ ܡܛܝܥܐ. ܕܐܝܡܐ ܐܝ ܥܠܝܡܘܬܐ ܟܡܐ ܡܐ ܒܒܘܢܢ ܡܟܕܘܒܝ ܠܢ، ܐܘ ܐܝ ܥܕܬܐ ܡܟܣܝܡܐ ܠܢ. ܗܬܘ ܣܝܡ ܬܦܟܪܘ ܡܢ ܟܦܟܘ ܕܘܒܘܬܘ ܠܐܝ ܥܠܝܡܘܬܐ ܐܘܠ ܪܘܚܝܟܘ، ܘܒܬܪ ܠܒܒܘܢܝܟܘ، ܘܠܢܝܡܘܬܬܟܘ، ܠܐܝ ܥܕܬܬܟܘ، ܠܘ ܠܫܘܢܬܟܘ، ܘܠܘ ܟܘܠܬܘܪܬܟܘ. ܥܡܬ̈ܐ ܟܠܗ ܐܘܠ ܠܙܡ ܕܕܥܘܬܘ ܐܝ وظيفتܟܘ ܡܢܝܘ، ܒܓܘܐ ܕܐܝ ܥܕܬܐ، ܒܓܘܐ ܕܘ مجتمع ܕܟܘܥܝܫܘܬܘ ܐܝܒܗ. ܟܝܬܘ وظيفة ܓܠܒܐ ܪܒܬܐ ܐܥܠܝܟܘ، ܡܝܕܐ ܗܬܘܬܘ ܐܛܥܘܢܐ ܕܘ ܠܫܘܢܐ، ܕܘ ܟܘܠܬܘܪ، ܕܐܝ ܬܘܕܝܬܐ، ܕܐܝ ܥܬܝܕܘܬܐ ܕܘ ܥܡܢܐ، ܝܥܢܝ ܕܘ مستقبلܝܕܢ. ܥܡܬ̈ܐ ܣܬܝ ܟܒܥܝܢܐ ܡܢܟܘ ܕܠܐ ܛܘܥܘܬܘ ܪܘܚܝܟܘ ܘܐܝ ܐܝܕܢܬܝܬܬܟܘ ܕܕܥܘܬܘ ܡܢ ܗܬܘ. ܕܐܝܡܐ ܗܘܬܘ ܡܚܝܣ̈ܐ. ܠܐ ܪܗܛܘܬܘ ܒܣ ܒܬܪܐ ܫܗܘܬ ܕܟܬܢܐ ܡܛܝܥܘܢܐ، ܒܬܪܐ ܪܝܓܬ ܕܠܬܢܐ ܢܕܝܦܐ، ܐܝܕܥܘ ܐܒܒܘܢܬܟܘ ܒܕܪܒܐ ܓܠܒܐ ܡܩܕܫܐ ܘܒܕܪܒܐ ܢܕܝܦܐ ܡܠܟܝܘܐ. ܗܬܘ ܣܬܝ ܡܫܬܒܗܘ ܪܘܚܝܟܘ ܐܦܐ، ܡܝܕܐ ܕܐܘ ܕܪܒܢܐ ܕܪܒܐ ܩܕܝܫܐ ܝܘ، ܕܪܒܐ ܢܕܝܦܐ ܝܘ ܕܒܒܘܢܬܟܘ. ܒܣ ܥܡܬ̈ܐ ܟܠܗ ܐܝܢܩܠܐ ܕܟܘܚܘܙܘܬܘ ܐܒܒܘܢܬܟܘ ܘܠܫܘܢܐ ܕܝ ܕܘܟܬܐ، ܐܓܙܬܐ ܕܣܦܪ ܝܘܡܐ ܕܝ ܕܘܟܬܐ ܠܐ ܩܘܕܪܢ ܩܘܪܢܐ ܘܠܐ ܟܘܩܘܕܪܝ ܦܗܡܝ ܐܪܕܝܘ ܘܐܬܠܒܝܙܝܘܢܐ ܕܝ ܕܘܟܬܐ ܚܘܬܝܟܘ، ܒܚܫܒܘܢܝܟܘ ܒܒܘܢܝܟܘ ܓܠܒܐ ܡܕܘܢܐ ܠܐ ܟܘܕܥܝ ܘܢܩܘܨܐ ܢܐ ܒܝ ܡܕܒܪܢܘܬܐ ܘܒܝ تربية ܕܘܒܢܟܘ. ܒܣ ܥܡܬ̈ܐ ܟܠܗ ܠܐ ܛܘܥܘܬܘ ܠܒܒܘܢܬܟܘ ܟܬܐ معلومات ܡܚܝܐ ܕܝ ܐܢܣܢܬܝܐ ܓܠܒܐ. ܕܘ moral، ܝܥܢܝ ܕܘ éthique، ܟܬܐ ܓܠܒܐ معلومات ܘܕܘ مجتمع ܕܥܡ ܚܕܘܕܐ. ܠܐ ܡܬܦܟܪܘܬܘ ܒܡܕܘܢܐ ܕܝܠܝܦܘܬܘ ܒܫܩܘܩܘܢܐ، ܒܘ ܕܝܣܟܘ، ܐܘ ܠܪܘܠ ܕܝܠܝܦܘܬܢܐ ܗܢܝ ܫܬܐܣܬܐ ܕܚܝܬܟܘ ܢܐ. ܠܐ. ܐܝ ܫܬܐܣܬܐ ܕܚܝܬܟܘ، ܐܝ تربية ܕܒܒܘܢܐ ܘܕܡܠܦܘܢܬܟܘ ܓܬܘܝܘ، ܐܘ ܡܕܐ ܕܝܠܝܦܝ ܠܗ ܡܟܬܘܒܐ ܩܕܝܫܐ ܗܬܐ ܝܘ ܐܝ ܫܬܐܣܬܬܟܘ. ܐܘܢܐ ܟܘ ܡܩܘܝܢܐ ܐܥܠܝܟܘ ܕܗܘܬܘ ܕܐܝܡܐ ܡܚܝܣ̈ܐ ܘܡܛܝܥܘܢܐ ܠܪܒܘܢܐ، ܠܡܠܦܘܢܐ، ܘܠܝ ܬܘܕܝܬܬܟܘ ܐܘ ܡܕܐ ܐܡܪܐ ܕܐܘܬܐ ܐܥܠܝܟܘ. ܐܝܙܘܟܘ ܠܝ ܥܕܬܐ ܓܝܠܦܘܬܘ ܓܠܒܐ ܐܘ ܡܕܐ ܕܟܬܝܘ ܠܙܡ ܠܚܝܬܟܘ ܘܠܘ مستقبلܬܟܘ ܓܝܠܦܘܬܘ ܠܗ ܬܡܐ. ܕܘܒܥ ܬܪܘܐ مدرسة، ܕܘܒܥ ܬܪܘܐ ܡܫܟܠ ܕܗܘܢ ܐܪܦܪܬܐ ܕܓܡܝܣܘܡܝ ܒܨܠܘܢܐ ܕܥܕܬܘܬܐ ܐܠܟܘ ܕܐܝܡܐ تربية ܘܫܒܝܠܘܢܐ. ܝܐ ܥܠܝܡ̈ܐ ܘܥܠܝܡܘܬܐ ܪܚܝܡ̈ܐ، ܗܬܐ ܟܘܒܥܢܐ ܡܢܟܘ ܕܗܘܬܘ ܡܛܝܥܘܢܐ ܠܘ ܐܡܪܐ ܕܓܕܘܬܐ ܐܥܠܝܟܘ. ܠܐ ܬܝܘ ܐܡܪܐ ܕܝ ܟܡܐ، ܐܠܐ ܐܡܪܐ ܕܝ ܚܘܒܐ ܝܘ. ܐܘ ܒܒܐ ܐܝܢܩܠܐ ܕܟܘ ܡܫܪ ܥܠ ܐܘ ܒܪܐ ܕܟܘ ܡܓܓܠ ܡܠܐ ܕܘ ܦܘܩܕܢܐ، ܝܥܢܝ ܙܘܟ ܬܘܟ ܬܘ، ܠܐ ܚܫܒܘܬܘ ܐܗ ܚܒܪܢܝ ܦܘܩܕܢܐ ܢܐ، ܐܠܐ ܟܘ ܡܚܘܠܟܘ تربية، ܟܘ ܡܚܘܠܟܘ ܐܝܕܥܬܐ ܕܘ ܡܕܐ ܕܓܠܘܙܡ ܕܣܝܡܘܬܘ ܩܢܐ ܕܗܘܬܘ مبسوط ܒܚܝܬܟܘ. ܗܬܘ ܐܝܢܩ ܠܐ ܕܡܛܝܥܘܬܘ ܠܒܒܘܢܝܟܘ، ܐܡܝܟܘ، ܠܡܠܦܘܢܬܟܘ ܐ ܟܪܙܐ ܕܟܘܢ ܒܥܕܬܘܬܐ، ܐܘ ܐܘ ܡܡܠܘ ܕܟܘܐ ܒܨܠܘܢܐ ܠܒܘܝ ܕܝ ܬܪܒܝܬܟܘ. ܥܡܬܐ ܟܘܠܐ، ܐܚܢܐ ܟܒܥܝܢܐ ܕܗܬܘ ܕܗܘܠܟܘ ܥܬܝܕܘܬܘ ܛܒܬܘ، ܘܐܘ ܬܘܟܠܘܢܘ ܐܘ ܣܒܪܝܕܢ ܟܘܠܐ ܐܥܠܝܟܘ ܝܘ ܝܐ ܥܠܝܡ̈ܐ ܘܥܠܝܡܘܬܘ. ܗܘܘ ܡܚܝܣ̈ܐ ܡܝܕܐ ܕܐܝ ܥܬܝܕܘܬܘ ܕܘ ܥܡܢܘ ܕܝܕܢ ܗܬܘܬܘ. ܟܒܥܝܢܐ ܐܘ ܡܕܐ ܕܟܬܠܢ ܟܘܠܐ، ܡܘ مال، ܡܘ ملك، ܡܝܕܥܬܘ ܕܡܣܠܡܝܢܐ ܠܗ ܐܠܟܘ. ܒܬܪ ܡܬܐ، ܗܬܘ ܣܬܝ ܗܘܘ مخلص ܐܠܢ ܘܠܒܒܘܢܬܟܘ ܟܠܟܘ، ܡܝܕܐ ܕܐܘ ܡܕܐ ܕܟܬܠܢ ܟܘܠܐ ܗܬܘܬܘ. لازم ܕܕܥܘܬܘ، ܠܬܠܢ ܡܕܐ ܥܠ ܐܝ ܐܪܥܬܐ ܕܩܘܝܡ ܒܘ مستقبل ܕܡܘܝܐ ܕܘ ܛܥܢܢܘ ܫܓܝܪ ܡܢܟܘ. ܡܘܚܐ ܗܬܘ ܣܬܝ ܟܘܒܥܢܘ أغلب ܐܝ ܒܪܬܘ ܣܘܪܝܝܬܘ ܕܡܫܬܒܗܪܘ ܒܪܘܚܐ ܕܡܘܐܘܢܘ ܣܘܪܝܝܬܘܢܘ ܡܝ كل ناحية ܕܝ تربية. ܘܥܠܝܡܘ ܣܘܪܝܘܣܝ ܥܝܢܝ لازم غلبة ܗܘܐ ܫܬܘܠܙ مفتخر ܒܣܘܪܝܘܝܘܬܝܕܐ ܐܘ ܥܠܝܡܘ ܣܘܪܝܘܝܘ. ܐܘܥܕܘ ܟܘܒܥܢܘ مواجهنܘ ܐܝ ܡܠܬܝܕܝ ܠܒܒܘܢ̈ܐ ܘܠܢܐܡܘܬ̈ܐ. ܝܐ ܒܒܘܢ̈ܐ ܘܐܡܘܬ̈ܐ ܕܥܠܝܡ̈ܐ ܘܕܥܠܝܡܘܬܘ، ܘܒܠܚܙ ܕܐܢܐ ܥܝܡ̈ܐ ܕܟܙܢ̈ܐ ܠܡܕܪܫܘܬܘ ܕحكومة. ܐܝ ܙܘܥܬܬܟܘ ܐܠܝ موجود ܝܘ ܘܐܝܕܥܬܘ ܝܘ ܕܟܘܙܝܥܘܬܘ غلبة، ܡܥܠܝܡ̈ܐ ܘܡܥܠܝܡܘܬܘ. ܡܝܕܐ ܠܘ ܒܣ ܬܠܘܬܘ ܪܘܥܐ ܕܘ وقت ܕܘ ܥܠܝܡܘ ܘܕܝ ܥܠܝܡܬܘ ܘكولتور ܢܘܟܪܘܝܘ ܟܘܡܝܕܝ، ܐܠܘ ܒ190. ܘܐܘܐ ܒܪܬܟܘ ܐܝ ܒܪܬܬܟܘ ܟܙܢ̈ܐ ܠܘ مكتب، ܟܙܢ̈ܐ ܠkindergarten، ܟܘܬܢ ܒܘܫ ܩܘܩܘ ܟܘܠܘܩܢ ܠܚܒܪܘܢܬ̈ܐ، ܟܘܡܫܬܥܢ ܥܡ ܚܕܘܕ̈ܐ، ܟܙܢ̈ܐ ܟܘܪܩܕܝ ܥܡ ܚܕܘܕ̈ܐ ܟܬܐ ܕܪܙܐ ܕܘ ܪܩܕܘ ܒܡܟܬܒ̈ܐ. ܒܣ ܒܒܝܬ ܒܘܫܘܠܘ، ܝܥܢܝ ܒܘ مطبخ ܬܢܐ ܐܥܡܝܟܘܢ̈ܐ. لازم ܕܕܥܘܬܘ ܒ190 ܟܘܝܠܦܝ عادات ܕܘ كولتور ܕܟܬܝܘ ܐܘ موجود ܘܐܘ محيط ܕܟܬܢܐ ܒܝܢܘܬܐ. ܘكولتورܢܘ ܠܬܝܘ ܝܘܡܘ ܘܬܪܝ ܘܫܬܐ ܘܬܪܬܐ ܘ13، ܐܫܢܐ غلبة ܟܘܝܠܦܝ ܐܘ كولتور ܕܠܪܘܠ. ܐܘܥܕܘ ܟܒܥܘܬܘ ܡܚܬܘܬܘ ܐܘ كولتور ܕܗܬܘ ܕܐܬܘܬܘ ܡܘ شرق ܡܚܬܘܬ ܠܗ ܒܩܪܥܝܐ. غلبة صعبܘ ܝܘ، لازم ܗܘܠܟܘ ܡܣܝܒܪܘܢܘܬܘ ܐܥܡܝ̈ܐ، ܘقطعياً ܘأصلاً ܠܘ ܡܥܝܩܘܬܘ ܒܗܢܕܬ̈ܐ ܛܘܪܘܬܘ ܡܝܠܝ ܡܝ ܓܒܝܟܘ. ܘܐܦܬܟܪܬ̈ܐ ܕܙܝܘ ܠܕܪܒܐ ܢܘܟܪܘܝܐ، ܙܒܛܢ̈ܐ ܒܚܘܒܘ. ܡܝܕܐ ܕܐܘ ܥܠܝܡܘ ܐܝ ܥܠܝܡܬܘ ܒܟܡܐ، ܒܚܛܪܘ ܠܝܒܘܟ ܙܒܛܬ ܠܗ. ܐܝ ܟܡܐ ܘܐܝ ܚܛܪܘ ܐܘ ملك ܕܝ ܙܘܥܬܘܢ̈ܐ. لازم ܒܚܘܒܘ ܕܡܘܦܩ ܐܝܒܘܟ ܐܘܐ ܒܪܝܕܘܟ ܕܟܘܪܚܡܬ ܠܗ، ܡܚܘܝ ܠܗ علاقة، ܘܬܒܪܝܘ ܕܐܢܐ ܒܢ̈ܐ ܘܕܐܢܐ ܒܢܘܬܘ ܒܒܠܕܢܝ ܠܬܝܘ سهل. ܡܚܘܝܘܢ̈ܐ ܟܝܢܘܬܘ، ܡܚܘܝܘܢ̈ܐ عدالة، ܩܘܡܘ ܐܥܡܝ̈ܐ ܒتربية ܢܕܝܦܬܘ. ܗܬܘ ܐܝ ܢܩܠܐ ܕمخلصية ܕܗܘܬܘ ܐܥܡܝ̈ܐ، ܐܝ ܢܩܠܐ ܝܘ ܐܘ ܥܠܝܡܘ ܘܐܝ ܥܠܝܡܬܘ ܩܕ ܙܒܛܝ ܐܝ ܡܠܬܬܟܘ ܒܐܝܩܘܪܘ ܪܒܘ. ܐܚܢܐ ܟܘܕܥܝܢܐ ܗܘܠ ܕܟܬܘܝܢܘ ܐܘܢܣܬܝ ܒܘ ܡܕܢܚܘ، غلبة ܐܘܒܝ ܘܝܢܐ ܨܘܙܬ ܠܐܢܐ ܥܝܡ̈ܐ، ܓܙܘܢܘܟ فلان ܡܕܐ، ܓܕܘܒܝܢܘܟ فلان ܡܕܐ، ܗܘܠ ܕܚܘܙܝܢܐ ܝܘܡܘ ܕܗܘܐ ܥܐܕܘ ܓܕܘܒܝܢܘܟ فلان ܡܕܐ. ܐܘܒܝ ܘܝܢܢ̈ܐ ܐ ܚܒܪܢܝ، ܒܣ ܡܕ ܐܬܝ ܗܘܐ ܐܘ ܙܒܢܘ ܠܘ ܒܝ ܘܝܢܢ̈ܐ، ܠܘ ܩܕܪܝ ܗܘܐ ܡܗܙܡܝ ܠܕܟܘܬܐ، ܐܘ ܣܝܡܝ ܐܝܐ ܡܕܐ ܕܟܬܝܘ ܠܘ ضرر ܕܝܗ ܡܘ ܕܘ ܒܒܘ. ܒܒܠܕܢܝ ܫܡܥܢܘ، ܒܥܝܢܝ ܚܙܝܠܝ ܘܒܐܕܢܝ ܫܡܥܢܘ ܠܒܒܘܢ̈ܐ ܗܘܐ ܨܘܙ ܠܐܢܐ ܒܢܬ̈ܐ، ܕܓܣܝܡܢ̈ܐ فلان ܡܕܐ ܐܘ ܠܐ ܒܢܘܬܬ̈ܐ، ܠܘ ܣܡܐ ܢܩܠܐ ܠܝ ܒܪܬܘ ܐܘ ܠܘ ܒܒܘ ܕܡܪܐ ܠܘ ܒܒܬ̈ܐ، ܐܡܝ ܗܬ ܡܕܓܠܘܢܘ ܗܬ. ܗܬ ܠܘ ܟܘܣܝܡܬ ܐܘ ܡܕܐ ܕܟܡܬ ܠܢ. ܡܘܟܐ ܟܘܒܥܢܘ ܒܡܢܟܘ ܝܐ ܒܒܘܢ̈ܐ ܘܐܡܘܬ̈ܐ، ܐܝ ܢܩܠܐ ܕܕܥܘܬܘ ܐܘ ܨܘܙܬܟܘ ܠܐ ܩܕܪܘܬܘ ܡܘܬܘܬܠܗ ܠܘ ܪܝܫܘ، ܠܡܘܬܠܗ ܩܡ ܢܐ ܒܢ̈ܐ، ܩܡ ܢܐ ܒܢܘܬܬܟܘ ܠܘ ܒܘܬܢܗ ܨܘܙܬ، ܐܡܝܪܘ ܟܡܓܗܕܝܢܐ ܐܘ ܟܡܓܪܒܝܢܐ ܕܡܟܡܠܝܢܐ ܐܘ ܡܩܨܕܬܟܘ، ܒܣ ܐܘ ܥܕܘ ܨܘܙ ܠܘ ܟܘܒܥܝܢܐ ܐܠܐ ܟܘܪܚܡܝܢܢܟܘ، ܗܬܘ ܛܘܬܘ ܙܬ ܡܘܡܕܐ ܕܟܒܥܝܢܐ ܕܘܒܝܢܢܟܘ، ܒܣ ܐܘ ܥܕܘ ܐܝ ܡܕܝܕܢ ܠܘ ܟܡܣܥܕܘܠܢ، ܐܘ ܐܝܐ ܣܒܒ ܗܘ ܩܢܐ ܕܠܘ ܡܝܟܘܟܘܬܘ ܒܘ ܦܚܘ، ܘܕܘܐ ܒܪܬܟܘ، ܕܝ ܒܪܬܬܟܘ، ܙܒܛܝ ܡܝܠܗ ܥܠ ܠܫܘܢܝܟܘ، ܘܕܗܬܘ ܕܠܘ ܩܕܪܘܬܘ ܕܡܟܡܠܘܬܘ ܐܘ ܨܘܙܘ ܕܗܘܟܢܗ. ܡܘܟܐ ܗܪܟܐ ܒܒܠܕ̈ܐ ܕܐܘܪܘܦܐ، قطعيا وصلا، ܨܘܙ ܠܘ ܒܘܬܘ، ܐܝ ܢܩܠܐ ܕܕܥܘܬܘ ܠܐ ܟܣܝܡܘܬܠܗ. ܐܝ ܡܘܟܠܨܝܐ ܒܝܢܐ ܠܘܐ ܒܪܘ ܘܠܘ ܒܒܘ، ܠܝ ܐܡܘ ܘܠܝ ܒܪܬܘ غلبة مهميو. ܛܪܘ ܕܐܢܐ ܒܢ̈ܐ ܘܐܢܐ ܒܢܘܬܬܟܘ ܗܘܠܗ ܕܟܠܘܢܘ ܐܥܠܝܟܘ، ܘܡܩܝܪܢܟܘ ܟܠ ܡܕܐ ܕܟܘܓܘܪܐ ܐܥܡܝܐ ܕܠܘ ܢܟܦܘܬܘ ܘܕܠܘ عيبܘ. ܡܝܕܐ ܕܐܚܢܐ ܩܝܡܝܢܐ ܒܟܘܠܬܘܪ ܕܘ ܡܕܢܚܘ، غلبة ܡܕܘܢ̈ܐ ܠܘ ܡܩܝܪܝ ܘܝܢܐ ܠܐܡܘܬܢ ܘܒܒܝܢܐ، ܡܝܕܐ ܕܪܚܘܩܐ ܘܝܢܐ ܒܘ مجتمع. ܡܝܕܐ ܕܟܘܬܐ ܠܒܘܠܝ ܒܕܥܘܐ ܘܒܝ ܢܩܠܐ ܕܗܘܐ ܘܐ ܥܙܐ ܡܕܐ، دايما ܐܡܝ ܘܐ ܡܘܦܩܘ ܐܢܐ ܥܝܡ̈ܐ ܠܪܘܠ ܟܘܡܥܓܙܝܠܢ ܛܪܘ ܠܘ ܝܬܒܝ ܒܝܢܘܬܢ ܒܝܢܐ ܙܠܡܬ، ܐܘ ܐ ܒܢܘܬܐ ܠܘ ܝܬܒܝ ܘܐ ܒܝܢܐ ܢܝܫ̈ܐ، ܘܐ ܒܢܘܬܐ ܐܝ ܢܩܠܐ ܕܡܦܩܝ ܘܐ ܒܪܘܚܝܐ ܟܘܡܛܪܘܕܝ ܘܠܘ ܟܘܡܚܫܘܒܝ ܐ ܒܢ̈ܐ ܘܒܢܘܬܐ ܕܘ مجتمع ܠܐ ܒܥܝܘ ܩܐ ܕܘܐ ܥܠ ܪܘܚܝܐ، ܐܝ ܕܝ ܡܓܗܕܝ ܘܐ ܡܝܕܝ ܘܐ تدبيرة ܙܬ ܕܘ ܡܕܐ ܕܘ مجتمع. ܟܘܒܥܢܘ ܡܢܟܘ غلبة ܟܘܪܐ ܕܡܝܕܘܬܘ ܠܝܕܐ ܕܐܢܐ ܥܝܡ̈ܐ، ܘغلبة ܒܣܡܦܬܝ ܒܩܘܪܘ ܪܒܘ ܕܡܝܩܪܘܬܢܗ، ܕܘܒܘܬܢܗ ܗܕܝܬ، ܘܕܡܘܬܢܗ ܟܘܪܚܡܝܢܢܟܘ ܩܢܐ ܕܐܘ ܥܠܝܡܘ ܥܠܝܡܬܘ ܒܘ ܥܘܡܪܘ ܢܥܝܡܘ، ܕܡܝܟܘܟܝ ܒܣܝܦܝܟܘ ܘܕܠܙܢܗ ܒܕܪܒܐ ܢܘܟܪܘܝܐ. ܡܝܕܐ ܕܟܘܕܥܘܬܘ ܐ ܒܠܕܢܝ ܟܘܡܪܨܝ ܐܢܐ ܒܢ̈ܐ ܘܐܢܐ ܒܢܘܬܘ، ܟܘܡܦܩܢܗ ܡܐ ܣܝܦܐ ܕܐ ܒܒܘܢ̈ܐ ܘܕܐܢܐ ܐܡܘܬܘ. لازم ܗܬܐ ܕܕܥܘܬܠܗ. ܥܡܬܐ ܟܘܠܗ ܐܘܢܘ ܟܘܒܥܢܘ ܕܗܘܐ ܬܘܟܠܘܢܘ ܪܒܘ ܒܝܢܐ ܠܘ ܓܒܪܘ ܘܠܘܐ ܒܪܘ، ܠܝ ܐܡܘ ܘܠܝ ܒܪܬܘ، ܐܘ ܠܐ ܒܒܘܢ̈ܐ ܥܡ ܐܢܐ ܥܝܡܬ̈ܐ ܕܗܘܠܗ ܬܘܟܠܘܢܘ ܥܠ ܚܕܘܕܐ. ܐܘܢܘ ܚܙܐ ܠܥܝܠܬ ܕܟܬܐ ܬܘܟܠܘܢܘ ܪܒܘ ܠܐܢܐ ܥܝܡ̈ܐ ܥܠ ܒܒܘܢܬ̈ܐ، ܒܣ ܟܝܬܘ ܥܝܠܬ ܐܣܬܝ ܕܦܝܫܝ ܡܕܐ ܝܪܟܬܘ ܐܢܐ ܥܝܡܬ̈ܐ ܒܫܩܘܩܘܢ̈ܐ ܐܘ ܒܕܘܟܘܬ̈ܐ ܢܘܟܪܘܝܐ، ܐܘ ܬܘܟܠܘܢܘ ܩܛܝܥ، ܐܝ ܕܝ ܗܘܝ ܟܝܟ ܙܘܚܬܘ ܒܠܒܐ ܕܘ ܒܒܘ ܘܕܝ ܐܡܘ ܥܠ ܐܢܐ ܥܝܡܬ̈ܐ. ܟܝܬܘ غلبة ܟܡܝܠܗ ܒܘ ܐܠܡܢܝ ܦܟܬܘܪܬ، ܝܥܢܝ ܢܘܩܙ̈ܐ، ܕܟܬܢܗ غلبة مهم، ܕܒܘ شرق ܐܡܝ ܘܝܢܐ حشا، بمعنى حلال، حرام. ܒܒܠܕ̈ܐ ܕܐܘܪܘܦܐ ܐ ܡܕܘܢܢܝ ܠܘ ܟܘܡܠܦܢܗ. غلبة ܟܘܪܐ ܐܝ ܢܩܠܐ ܕܐ ܥܠܝܡ̈ܐ ܘܥܠܝܡܘܬܘ ܟܘܣܝܡܝ ܡܕܐ ܕܟܬܝܘ ܥܝܕ ܕܘ éthique ܐܘ ܕܘ moral، ܝܥܢܝ ܕܘ ܐܝܬܝܩܘܢ، ܕܟܬܝܘ ܡܕܐ ܕܘ عيبܘ ܐܘ ܕܘ حشا ܐܘ ܕܘ بمعنى ܕܠܘ ܟܡܝܠܗ، ܟܘܡܙܒܘܪܝ ܘܟܘܡܬܒܘܪܝ ܡܢܐ ܐܡܘܬܬ̈ܐ ܘܡܐ ܒܒܘܢܬ̈ܐ. ܐܘܢܘ ܠܘ ܟܘܒܥܢܘ ܒܙܒܘܪܘ ܕܗܘܝܘ ܐܝ دعوة، ܐܠܐ ܒنصاحة ܕܡܝܬܗܘܐ ܠܘ ܥܠܝܡܘ ܠܝ ܥܠܝܡܬܘ، ܐܘ ܡܕܐ ܕܟܡܬ، ܐܘ ܡܕܐ ܕܟܘܣܝܡܬ، ܠܘ ܟܘܫܘܐ ܠܘ ܟܘܠܬܘܪܝܕܢ ܕܘ ܡܕܢܚܘ، ܩܢܐ ܕܐܘ ܥܠܝܡܘ ܕܠܘ ܚܘܙܐ ܐܘ ܒܒܘ ܘܝ ܐܡܘ ܟܐ دشمن ܕܪܘܚܗ. ܥܠܬ̈ܐ ܟܘܛܘܠܒܢܘ ܐܝ ܡܘܗܒܬܘ ܕܝ ܪܘܚܘ ܩܕܝܫܘ ܕܢܘܚܬܘ ܥܠ ܟܠ ܡܫܝܚܘܝܘ، ܘܒܝ ܢܥܡܐ ܕܐܠܗܘ ܡܝܚܡܠܝ ܐ ܡܫܝܚܘܝܐ ܟܠܗ ܘܒܠܚܣ ܐ ܣܘܪܝܘܝܐ ܕܝ ܐܪܥܘ ܟܘܠܗ، ܘܐܝ ܛܝܒܘܬܬ̈ܐ ܕܝ ܩܝܡܬܘ ܕܘ ܡܘܪܝܕܢ ܝܫܘܥ ܡܫܝܚܘ، ܣܝܡܠܗ ܫܗܪܙܐ، ܘܕܘܒܠܗ ܚܟܡܝܬܝܗ، ܘܕܘܒܠܗ صحة ܚܝܠܘ ܚܘܠܡܘܢܘ ܕܘ ܓܘܫܡܘ، ܘܕܡܝ ܒܪܟ ܐܘ ܡܠܬܐ ܘܐܝ ܛܪܝܩܬܐ، ܟܠ ܡܕܐ ܕܟܡ ܟܢܫܘ ܐܝ ܐܡܝܢܘ ܥܡ ܐܘ ܣܝܡܘܠܬܐ. ܘܕܡܝ ܚܣܢ ܐܗ ܥܢܝܕܬܐ ܕܡܫܝܚܘܝ̈ܐ ܟܠܗ ܘܒܠܚܙ ܕܝܕܢ ܕܣܘܪ̈ܝܝܐ، ܕܢܩܝܠܝ ܥܠ ܐܘ ܣܒܪܘ ܕܘ ܡܘܪܝܕܢ ܝܫܘܥ ܡܫܝܚܘ، ܕܓܠܒܐ ܡܢܗ ܡܥܝܕܐ ܐܘ ܥܐܕܘ ܕܝ ܩܝܡܬܬܐ ܕܘ ܡܘܪܝܕܢ ܝܫܘܥ ܡܫܝܚܘ، ܘܟܝ ܬܣܬܝ ܕܙܢܗ ܒܫܒܝܐ، ܒܬܗܠܝܩܬ، ܒܒܚܪ̈ܐ، ܒܩܛܠܐ، ܕܠܘ ܡܛܢ ܕܟܘܗܢܘ ܕܙܝܘ ܪܫܝܐ، ܘܕܙܢܗ ܩܫܝܥܘܝܐ ܡܝ ܥܠܦܘܬܐ ܕܝ ܐܪܥܘ. ܗܢܝ ܣܬܝ ܕܐܠܘܗܘ ܕܘ ܡܘܪܝܕܢ ܝܫܘܥ ܡܫܝܚܘ ܕܗܘܝ إنسان ܘܨܠܝܒ ܘܩܐܡ ܠܒܘܝ ܕܘ خلاص، ܕܗܝܐ مخلص ܐܪܘܚܘܬܘ ܕܥܢܝܕܢܝ ܟܠܗ ܕܢܩܝܠܝ ܥܠ ܐܘ ܣܒܪܝܕܐ ܘܕܥܡܝܕܝ ܐܘ ܥܡܘܕܘ ܩܕܝܫܘ ܕܝ ܥܕܬܘ ܣܘܪܝܝܬܘ ܕܗܢ ܟܣܬܝ ܕܩܝܡܝ ܐܥܡܗ ܘܕܡܝ ܒܣܡܝ ܒܝ ܡܠܟܘܬܝܕܐ ܐܫܡܝܘܢܝܬܘ. ܢܩܠܐ ܚܪܬܘ ܒܚܪܝܬܘ ܟܘܡܢܘ ܟܡ ܥܝܕܢܘ ܐܘ ܥܐܕܘ ܕܡܫܝܚܘܝ̈ܐ ܟܠܗ ܘܒܠܚܙ ܕܝ ܣܘܪܝܝܘܬܘ ܒܘܪܝܫܬܐ ܕܘ ܟܘܡܪܝܕܢ ܐܘ ܪܒܘ ܕܐܠܘܗܘ ܕܘܒܐ ܠܗ صحة ܚܝܠܘ ܚܘܠܡܢܘ ܕܟܬܝܘ ܒܒܘ ܕܝ ܥܕܬܘ، ܢܩܠܐ ܚܪܬܘ ܕܘ ܡܦܪܝܘܢܝܕܢ ܕܘ ܗܢܕ ܘܕܚܣܝ̈ܐ ܟܠܗ ܕܚܘܪ̈ܘܝܐ، ܕܟܘܗܢ̈ܐ، ܕܝܪ̈ܘܝܐ ܘܕܝܪ̈ܝܘܬܘ، ܕܫܡܘܫ̈ܐ ܘܕܘ ܥܡܘ ܡܗܝܡܢܘ ܟܘܠܗ، ܘܕܐܠܘܗܘ ܡܚܬ ܐܝ ܢܥܡܝܕܐ ܒܝ ܐܪܥܘ ܟܘܠܗ ܘܐܘ ܫܝܢܘ ܫܠܘܡܝܕܐ ܥܠ ܐܝ ܐܪܥܘ ܘܒܘ ܡܕܢܚܘ ܟܘܠܗ، ܐܘ ܥܐܕܘ ܕܝ ܡܫܝܚܘܝܬܘ ܟܘܠܗ ܗܘܐ ܒܪܝܟܘ ܘܦܘܫ ܐܘ ܡܘܪܝܕܢ ܝܫܘܥ ܡܫܝܚܘ ܐܥܡܢ ܘܐܝ ܛܝܒܘܬܘ ܐܝ ܢܥܡܐ ܕܝ ܪܘܚܘ ܩܕܝܫܘ ܗܘܝܘܠܢ ܝܘ ܪܙܢ ܒܕܪܒܘܢܝܕܢ ܡܚܠܨܘܠܢ ܡܝ ܟܠܗ ܐ ܒܠܘܬ ܘܐܦܚ̈ܐ ܕܟܬܢܐ ܩܘܡܢ ܡܚܬܐ ܘܟܠ ܡܕܐ ܗܘܐ ܠܝ ܦܨܝܚܘܬܘ ܐܝܕܢ ܣܬܝ ܗܘܝܘ ܒܝܕܐ ܕܚܕܘܕܐ ܒܘ ܫܝܢܘ ܒܝ ܚܕܘܝܘܬܘ ܘܐܝܕܢ ܒܝܕܐ ܕܘ ܡܘܪܝܕܢ ܝܫܘܥ ܡܫܝܚܘ ܦܝܫܝܢܐ ܩܛܥܘ ܡܒܪܟܘ ܥܠܦܘܬܐ ܕܝ ܐܪܥܘ ܘܒܫܡܝܘ ܗܘܝܢܐ ܒܝ ܡܠܟܘܬܝܕܐ. ܐܡܝܢ. ܐܝ ܛܝܒܘܬܘ ܐܝ ܢܥܡܐ ܕܐܠܘܗܘ ܥܠ ܫܡܘܥ̈ܐ ܘܥܠ ܡܨܝܬܘܢ̈ܐ ܟܠܗ. ܐܡܝܢ.